ເນື່ອງໃນໂອກາດປີໃໝ່ ພີ່ນ້ອງເອີຍເນາະ ທາງອັນແມ່ຮັກ ຫຼືວ່າທາງແມ່ຕູ້ອານົນເພິ່ນໃຫ້ຊື້ກັບເຂົ້າກັບນ້ຳມາສູ່ກັນກິນຢູ່ເຮືອນ ພີ່ນ້ອງເອີຍເນາະ. ຂໍຂອບຄຸນຂອບໃຈ ຂອບຄຸນຂອບຄຸນທາງແມ່ຕູ້ຫຼາຍໆເດີເນາະ ທີ່ໃຫ້ຊື້ແນວຢູ່ແນວກິນມາສູ່ຄອບຄົວກິນ ພີ່ນ້ອງເອີຍເນາະ ອ້າຍເອື້ອຍນ້ອງໝູ່ຄູ່ ເບິດສູ່ຜູ້ສູ່ຄົນນີ້ແຫຼະເນາະ. ຕອນນີ້ກໍຊິລົງມືກິນກ່ອນບາດນີ້ ພີ່ນ້ອງເອີຍເນາະ. ໄດ້ເວລາແລ້ວບາດນີ້. ເມນູເຮົາກໍມີແລ້ວ ຫອຍແຄງກັບປຸ້ນ ມີປາເຜົາເນາະ. ໂດຍ ໄອ້ຍ່າ ເອົາໄປໄດ້ຍ່າ ໄດ້ ໄອ້ຍ່າກ່ອນເນາະ ປູ່ກັບຍ່າກ່ອນເນາະ. ເອີ ຂອບໃຈ ຂອບໃຈ ຂອງຂວັນປີໃໝ່ເນາະ ຕູ້ກັບພໍ່ຕູ້ ໃຫ້ພໍ່ຕູ້ ໃຈ ເອີ ໄວໆເດີ ເດີ ແຮງເດີ ພັກຫຼາຍມື້ ແຕ່ວ່າລືມມັນນັ້ນແລ້ວຈັກ ແມ່ຫຍັງເພິ່ນນະ ແມ່ຫຍັງ ຜູ້ເພິ່ນນະ ແມ່ນແລ້ວ ອໍ ລາວຊື່ນະ ເອີ ຢ່າລືມ ລືມແລ້ວຈັກບໍ່ ພັກຫຼາຍມື້ ເອີຍ ໃຫ້ຢູ່ດີ ໃຫ້ຢູ່ດີມີແຮງເນາະ ຮະ ລືມ ລືມ ເອົ້າ ເອົ້າ ປ່ຽນກັນ ເອີ ລືມ ມັນເປັນຈັ່ງໃດລູກ ຕົວນີ້ ອັນນີ້ ເອີ ສີຫຍັງ ສີຫຍັງ ບໍ່ແມ່ນອັນດຽວກັນບໍ່? ເກັ່ງ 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 ອານົນນີ້ ໃຫ້ໄປ 10 ແສນ ເກັ່ງແລ້ວ ນຳເຮົາ 10 ແສນແຫຼະ. ເອີ ໃຫ້ໃຜ ໃຫ້ປູ່ ແສນ ໃຫ້ໃຜ ຄືແສນດຽວໜຶ່ງນີ້ ອານົນ ໃຫ້ພໍ່ຕູ້ຫຼືແມ່ຕູ້ ຄືແສນດຽວໜຶ່ງ ພໍ່ໂຕ ຄືແສນດຽວ ໂອ້ 10 ແສນ ມັນນັ້ນແລ້ວ ມັນນັບຄົບແລ້ວ ມັນນັບຄົບ ນັບຄົບແລ້ວ ກໍແມ່ຕູ້ໄປລູກໄປ ມັນໄໝ ແບ່ງກັນບໍ່? ເອີ ລວມກັນບາດນີ້ ເປັນເທົ່າໃດບາດນີ້? ໂອ້ ແບ່ງກັນ ໂອ້ ແບ່ງກັນ ເອີ ແບ່ງກັນຜູ້ຫາເອົາໂລດ ເອີ ໂອ້ ລາວແບ່ງຜູ້ຫາ ເອີ ແບ່ງຜູ້ຫາ ຍັງຢູ່ເລີຍ ນີ້ລູກອີ່ພີ່ ຍັງຢູ່ ນີ້ ໄປບໍ່ເບິດ ນີ້ກໍແບ່ງກັນນີ້ ປູ່ກັບຍ່າ ເອີ ແບ່ງໄວ້ ນັບໃໝ່ອີກ ເອີ ແບ່ງໄວ້ໄດ້ບາດນີ້ ເຈົ້າຕ້ອງນັບໃໝ່ນະບາດ ປູ່ກັບພໍ່ຕູ້ຍັງບໍ່ທັນໄດ້ ເອີ ແບ່ງໃຫ້ ອັນນີ້ຍ່າກັບແມ່ຕູ້ ແຕ່ວ່າບໍ່ໃຫ້ໃຜລື່ນໃຜນະ ແລ້ວກໍໃຫ້ ນັບເບິ່ງເລີຍ ຕ້ອງນັບໃໝ່ ນັບໃໝ່ເດີ ນັບໃໝ່. ເອົາ ພີ່ນ້ອງເອີຍ ເປີດຄລິບມາກະພໍ້ກັນຢູ່ເຮືອນບາດນີ້ ຈົນຄ່ຳເນາະ ສະບາຍດີ ໂດຍ ຊິມາຮອດເຮືອນ ໂອ້ ມາຮອດ ກຳລັງມາຮອດເຮືອນ ຈົນຄ່ຳ ຊື້ເຄື່ອງນຳເກືອບບໍ່ທັນເນາະ ແມ່ນໆ ເອີ ຊື້ຫອຍພີ່ນ້ອງເອີຍເນາະ ຊື້ຫອຍແຄງ ແລ້ວກໍກັບຜັກ ກັບປາ ມີປາສຸດພັນ ເຂົ້າປຸ້ນກໍບໍ່ທັນ ຊື້ໄດ້ເຂົ້າປຸ້ນແຫ້ງ ໄດ້ແຕ່ເຂົ້າປຸ້ນແຫ້ງ ປຸ້ນສົດກໍແມ່ນເບິດກ່ອນ ໂອ້ຍ ບໍ່ທັນ ພາກັນໄປ ມາແຕ່ວັດພີ່ນ້ອງ ມາຄ່ຳເນາະ ມາແຕ່ວັດ ມາເກືອບບໍ່ທັນ ຊື້ເຄື່ອງຊື້ຂອງ ແຕ່ວ່າບໍ່ເປັນຫຍັງເນາະ ແຕ່ວ່າມີເຂົ້າປຸ້ນແຫ້ງຢູ່ພີ່ນ້ອງເອີຍ ເຂົ້າປຸ້ນແຫ້ງກະໄດ້ຢູ່ເນາະ ມາລວກເອົາພີ່ນ້ອງເອີຍ. ພີ່ນ້ອງເອີຍເນາະ ມີລູກຊອກລູກຊີ້ນເນາະ ລູກຊີ້ນ ຜັກ ແລ້ວກໍປາເຜົາ ປາເຜົາ ຊື້ມາແປດໂຕພີ່ນ້ອງເອີຍເນາະ ປາເຜົາ ແລ້ວກໍມີອັນເຂົ້າປຸ້ນແຫ້ງເນາະ ຫຼາຍມັດເຕີບຢູ່ ເຈີເຂົ້າປຸ້ນແຫ້ງ ບໍ່ແມ່ນເຈີເຂົ້າປຸ້ນອັນຊຸ່ມໄດ້ມື້ນີ້ ປຸ້ນແຫ້ງກໍໄດ້ ມາ ເຂົ້າປຸ້ນແຫ້ງກໍເຮັດໃຫ້ມັນຊຸ່ມແລ້ວບາດນີ້ ບໍ່ທັນ ປາໂທ້ ປຶບ ພີ່ນ້ອງເອີຍເນາະ ໂດຍ ມາຮອດກໍໜຶ້ງເຂົ້າປຸບປັບ ພີ່ນ້ອງເອີຍ ອໍ ນີ້ ເຫັນລົດວ່າຫິວກະທັງເຫັນມັນ ເພາະວ່າພາກັນມາຄ່ຳເຕີບເນາະ ເພື່ອມາຮອດ ມັນກໍໄກເຕີບວັດນັ້ນກະ ເອົາ ກໍຊິໄດ້ເຮັດແນວຢູ່ແນວກິນບາດນີ້ພີ່ນ້ອງເອີຍເນາະ. ເອີ ໂທ້ ອັນນີ້ຫອຍ ຫອຍແຄງ ຫອຍຂີ້ຕົມ ໃຫ້ເຈົ້າເອົາຂີ້ຕົມອົບໃສ່ເນາະ. ຫອຍຂີ້ຕົມ ຫອຍອັນນີ້ພີ່ນ້ອງເອີຍ 8 ໂລເຄິ່ງ ຫອຍ 8 ໂລເຄິ່ງ. ນີ້ກະລູກຊີ້ນເນາະ ບາຍດີເວີຍ ເນາະ ນີ້ແຫຼະພີ່ນ້ອງ ເຂົ້າປຸ້ນເຮົາມື້ນີ້ ວານນີ້ ປາເຜົານີ້ ມາເຮັດສຸພັນເອງ ສຸພັນ ເຂົ້າກໍກຳລັງເລັ່ງ ໂອ້ ເຕົາແກັສສອງອັນກໍແບບ ທຳງານບໍ່ໄດ້ມື້ນີ້ ມື້ນີ້ທຳງານໜັກ ໂດຍ ມາຮອດກໍບໍ່ໄດ້ນັ່ງເລີຍຕິ ມາຮອດກໍແບບບໍ່ໄດ້ນັ່ງເລີຍ ນັ່ງເລີຍ ມາພາກັນໄປວັດປະລຸງເນາະ ມາແລ້ວກໍກິນລ້ຽງຢູ່ເຮືອນຕໍ່ປະລຸງເອີຍ ໂອ້ ຫອຍແລ້ວກໍ ຕໍ່ຕະກ້າເດີ ໂດຍ 8 ໂລ ມີແຕ່ຫອຍເນົ່າແຮງເດ້ເນາະ ເຮົາ ມັນບໍ່ຮູ້ເດ້ວ່າຊີ້ເນາະ ມັນກໍເຄີຍຢູ່ໄດ໋ ໄປກິນໝູກະທະອັນເໝົາຫົວນີ້ ອັນນີ້ເຮົາລວກ ແກວ່າມີແຕ່ຂີ້ດິນກໍມີ ເຮົາຕ້ອງລວກດົນບໍ່? ບໍ່ ອັນນີ້ຈຸ່ມເອົາ ຕົ້ມນ້ຳຊິຮ້ອນແລ້ວກໍລວກປຸບລົງມາແລ້ວກໍຂຶ້ນມາເລີຍ ປະມານບໍ່ຮອດນາທີໜຶ່ງສຸກໂພດ ປາ ມັນກໍເພື່ອມັນເຂົ້າເນາະ ມັນກໍຮ້ອນ ມັນກໍນັ້ນຢູ່ ກັບນາທີໜຶ່ງ ເອົານາທີໜຶ່ງບໍ່ ນັ້ນເນາະ 1 ນາທີນະ ເອີ ນາທີໜຶ່ງ ມີງານອີກແລ້ວປາດຸງມື້ນີ້ເນາະ ທາງພາກັນເຮັດກິນພີ່ນ້ອງເອີຍເນາະ ພໍດີທາງແມ່ຕູ້ອານົນເພິ່ນຝາກເງິນມາພີ່ນ້ອງເອີຍເນາະ ຕັ້ງແຕ່ຫຼາຍມື້ພຸ້ນແຫຼະ ໃຫ້ກິນປີໃໝ່ວ່າຊັ້ນ ແຕ່ວ່າຖືກ ມື້ນັ້ນບັດຖືກຊ່ວງອັນ ບໍ່ຈິດເປີດຮ້ານໃໝ່ເນາະ ກໍເລີຍບໍ່ໄດ້ຊື້ມາສູ່ເພິ່ນກິນ ກໍເລີຍມາເຮັດມື້ນີ້ພີ່ນ້ອງເອີຍ ຊື້ມາສູ່ເພິ່ນກິນມື້ນີ້ ຊື້ປູຊື້ປາ ຊື້ເຂົ້າປຸ້ນເຂົ້າປາດເນາະມາ ຫຼືວ່າທາງແມ່ຕູ້ອານົນ ຫຼືວ່າທາງແມ່ຮັກຫັ້ນແຫຼະພີ່ນ້ອງເອີຍເນາະ ເພິ່ນຝາກເງິນມາໃຫ້ພາກັນເຮັດສູ່ກັນກິນເດີວ່າຊັ້ນ ປີໃໝ່ ຫອມເດ້ເຂົ້າ ດຽວຊື້ມາເລີຍວ່າ ເອົາກາເຟມາ ຊື້ເອງ ເອົາ ພີ່ນ້ອງເອີຍເນາະ ເບົາບຽດ ເບົາຕ້າ ກຳລັງມາ ເຮົາມີເນາະ ໂອ້ຍ ປາໂຕ ໂອ້ ຈັດງານອີກບໍ່ເດນີ້ ຮະ ຈັດງານອີກບໍ່ ບໍ່ໄດ້ຈັດງານຫຍັງດອກ ມີແຕ່ບໍ່ໃຫ້ມາກິນເຂົ້າແລງມື້ນີ້ນະ ເຂົ້າແລງໄດ໋ນີ້ນະ ຢ້ານວ່າເວົ້າຫຍອກນ້ອຍໃຈບໍ່ໄດ້ຕິດນະ ດອງເຈົ້າມື້ນັ້ນຊິຈັດງານດອງນ້ອຍ ເອີ ເອີ້ນມາກິນເຂົ້າແລງຢູ່ເຮືອນບໍ່ແສນມື້ນີ້ພີ່ນ້ອງເອີຍເນາະ ໂດຍ ມາພຸ້ນກໍລ່ວງມາເຮືອນຈານລາວເລີຍ ອໍ ໂດຍ ພໍດີທາງອັນນັ້ນ ທາງແມ່ຮັກ ຫຼືວ່າທາງແມ່ຕູ້ອານົນນັ້ນແຫຼະ ເພິ່ນໃຫ້ມາຊຸມກັນວ່າຊັ້ນນາ ຊື້ແນວຢູ່ແນວກິນມາຊຸມກັນເດີວ່າຊັ້ນ ປີໃໝ່ ວ່າຊິເຮັດມື້ວັນທີ 1 ກໍພໍດີຊົນກັບບ່າວຈິດບາດນີ້ ກໍເລີຍ ອ້າວວ່າ ເອົາໄວ້ມື້ໃໝ່ກໍໄດ້ວ່າ ພໍດີແຫຼະ ຊ່ວງນີ້ນ້ຳໜັກຍັງລົງຢູ່ ບໍ່ໄດ້ກໍມັນຈັ່ງແບບວ່າ ມື້ນີ້ ຂອບໃຈຫຼາຍໆ ມື້ຕໍ່ໆໄປຊີ້ນະ ເອີ ຢາກໃຫ້ມີຄູ່ມື້ ນີ້ກິນໄດ້ດົນເດ້ ວ່າຫຍັງກໍກິນນີ້ ມື້ນີ້ກິນເຮືອນບໍ່ແສນ ມື້ອື່ນກິນເຮືອນບໍ່ຕ້າ ມື້ອື່ນກິນເຮືອນບໍ່ບຽດ ເອີ ເອີ ລົງທ້າຍວ່າໃດບໍ່ລົງທ້າຍນະ ຄືຂ້ອຍເຄີຍໄດ້ຍິນວ່າວັນເກີດເຈົ້າຊິຮອດແຫຼະ ວັນທີ 7 ວ່າ ໂອ້ ເດີມັນຮັບເນາະ ເອີ ຄືວ່າ ເອີ້ນໄດ໋ ເອີ້ນໄດ໋ ບໍ່ມີງົບກະເປັດໄກ່ ຫຼືວ່າປູປາບໍ່ມີບໍ່ເນາະ ປາໜອງ ປາໜອງ ປູປານະບໍ່ໄດ້ຢູ່ ແຕ່ວ່າ ແຕ່ອື່ນບໍ່ໄດ້ ຊື້ເຄ້ກໄດ້ ຊື້ເນາະ ເຄ້ກເນາະ ເຄ້ກລົງປາເນາະ ເອີ ໄດ້ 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 ປານີ້ໄດ້ຢູ່ ມາກະພາກັນເຮັດຊ່ອຍກັນ ກຳລັງມາຮອດນີ້ແຫຼະ ບໍ່ໄດ້ນັ່ງເລີຍ ມາແລ້ວກະໃສ່ບຸມບຳວຳເລີຍເບາະ ໂດຍ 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 ແບບສາມັກຄີນະ ກະມື້ນີ້ນະ ມາຮອດແລ້ວກະພາກັນໃສ່ບຸມບຳວຳເລີຍ ກັບເຂົ້າກະມີຫອຍ ມີຫອຍແຄງ ແລ້ວກະກັບອັນ ກັບປາເຜົາ ລູກຊີ້ນ ພີ່ນ້ອງເອີຍ ເອີ ໂຕ ປາໂຕ ເນາະ ນີ້ມາຫວຽດອີກແລ້ວບາດນີ້ ມານັ້ນຂ້ອຍກໍເຈີໃໝ່ ບໍ່ ແຕ່ວ່າຂ້ອຍຜິດໄດ໋ຂ້ອຍນະ ຜິດບໍ່ ຜິດຂ້ອຍນະ ເອີ ໂອ້ ຜິດ ຜິດ ປາໂຕ ເນາະ ບໍ່ເປັນຫຍັງ ປະຕູຮັກປະຕູແພງ ຝາກໄວ້ ແມ່ນ ເພິ່ນເວົ້າວ່າເຂົ້າເຮືອນເຈົ້າເຮືອນນາຍ. ເອີ ຕ້ອງກົ້ມບໍ່? ຕ້ອງກົ້ມບໍ່? ຕ້ອງກົ້ມກ່ອນບໍ່? ເຈົ້າເຄົາລົບເຈົ້າກໍເຈັບ. ເອີ ເວົ້າຖືກ ເວົ້າຖືກ ເວົ້າຢ່າງນີ້ ເອີ ຕ້ອງກົ້ມກ່ອນເດ້ຕິ. ເອີ ກົ້ມແມ່ນໂປະເລີຍ. ເອີ ນ້ຳເຕັມເລີຍເຈົ້າ. ເອີ ເອີ ນີ້ກະປຸ້ນເຮົາກໍມາລວກເອົາໄປຊີ້ແຫຼະພີ່ນ້ອງເນາະ. ຈັບໄປ ພໍດີກັບປະຕູເລີ່ມແໜ້ໃກ້ ພໍດີນີ້ເລີຍເນາະ ມາລວກເອົາ ເບິດແຫຼະ ເບິດບໍ່ທັນອີກ. ໂອ້ ມາກໍເດີແຕ່ກະຊາມເປົ່າ. ຂ້ອຍບໍ່ຮູ້ ຂ້ອຍບໍ່ຮູ້ ຂ້ອຍບໍ່ຮູ້ເດ້ ຂ້ອຍບໍ່ຮູ້ວ່າມັນມີອັນນັ້ນຢູ່ຫັ້ນ. ເອົາໃສ່ນີ້ບໍ່? ໃຊ່ ມັນຈຶ່ງສະເດັດນ້ຳເນາະ. ມັນມີອັນນັ້ນ ຄືອັນເຈົ້າໃສ່ຫອຍແຄງກໍໄດ້ເລື່ອງຢູ່ຫັ້ນ. ເບິດບໍ່? ໃສ່ກະຕໍ້ອັນນັ້ນ. ອັນນີ້ມັນຢາກຕົກ ອັນນີ້ມັນກວ້າງ. ເຮົາກໍທອດຫອຍແຄງໃສ່ອັນດຽວກັນ. ແມ່ນ ມັນໃຫຍ່ເນາະ. ມາແລ້ວພີ່ນ້ອງເອີຍເນາະ ມາຢືນໃຫ້ກຳລັງໃຈກໍໄດ້. ກຳລັງມາເນາະ. ເອີ ໃຫ້ມາໄປຂາຍບຸນຈ້ະ. ຂາຍບຸນຢູ່ເຮືອນໃກ້ໆກັນແດ່. ວາງຫັ້ນເລີຍ ວາງຕົວໜ້າຮ້ານເລີຍ. ເອີ ກຳລັງມາ ປິດເລີຍ. ເອີ ລູກຄ້າກຳລັງມາ ປິດກ່ອນແຫຼະເນາະ. ມື້ຈັ່ງຂາຍໃໝ່ເນາະ ມື້ຈັ່ງຂາຍໃໝ່. ກຳລັງມາກໍບໍ່ໄດ້ນັ່ງ ມານີ້ກໍລຸຍເລີຍ. ຄົນທີສາມແລ້ວເດ້ນີ້ເນາະ ບໍ່ເຄີຍເຫັນສີດຳເທື່ອເນາະ. ບໍ່ເຄີຍເຫັນສີດຳເທື່ອ. ເອີ ພາກິນກິນໂລດ ບໍ່ຕ້ອງຫ່ວງ. ເຮັດຄືໜາວແທ້ນີ້ໂວ້. ເອີ ຮະ ເອົາ ກັນແດດ ກັນແດດມັນສ່ອງຍາມມື້ເຊົ້າເດ້. ບໍ່ ກະໂອເຄຢູ່ ກັນແດດໄດ້ຢູ່. ເວລາຕອນເຊົ້າແດດມັນສ່ອງມານີ້ເດ້. ພໍກັນໄດ້ຢູ່ບັດນີ້. ອໍ ຈັ່ງໃດແດ່ ຈັກແມ່ຄົວຈັກຄົນມື້ນີ້? ຮະ ແມ່ຄົວຈັກຄົນ? ໂອ້ ຕົວເຕັມແຫຼະ. ຂ້ອຍມາຄື ເອົ້າ ມັນຊິທັນບໍ່ນີ້ວະ? ຄືມືດ. ໂອ້ຍ ມາກໍບໍ່ໄດ້ນັ່ງເດ້ ມາກໍໃສ່ບຸ້ມບ້ອມເລີຍ. ອໍ ໂຕວ່າ ມາແລ້ວກໍລຸຍເລີຍ. ຮະ ບອກໃໝ່ດູ. ຮະ ເປັນຈັ່ງໃດ ເນື່ອງໃນໂອກາດແບບໃດກໍ? ເນື່ອງໃນໂອກາດຫຍັງກະນີ້ແຫຼະ ມາກິນເຂົ້າແລງຢູ່ເຮືອນບ່າວແສນ. ກິນເຂົ້າແລງຢູ່ເຮືອນບ່າວແສນ ແລ້ວກະ ສຽງຄືປ່ຽນ. ຮະ ຍັງຢູ່ແມ່ນ. ສຽງຄືບໍ່ຄືເກົ່ານະ. ມັນໜາວເດ້. ໜາວບໍ່? ເອີ ມາກິນເຂົ້າແລງຢູ່ເຮືອນບ່າວແສນ ທັງອັນນັ້ນ ທັງຜູ້ໃຫຍ່ພີ່ນ້ອງເອີຍເນາະ. ໂດຍ ທັງຜູ້ໃຫຍ່ ຫຼືວ່າທັງແມ່ຮັກ ທັງແມ່ຕູ້ອານົນ ເພິ່ນໃຫ້ນີ້ແຫຼະມາກິນເຂົ້າຮ່ວມກັນ ມັນໜາວເນາະ ຕອນແລງປີໃໝ່. ມັນໜາວ ເລີຍຢາກໃຫ້ອຸ່ນ. ເອີ ໃນໂອກາດປີໃໝ່ ເພິ່ນເອີ້ນໝູ່ຄູ່ເຈົ້າມາກິນເດີວ່າຊັ້ນນະ. ໂດຍ ຊິກິນຫຼາຍໆເດ້ມື້ນີ້. ໂດຍ ໂດຍ ເອົາເຕັມທີ່ ເຕັມທີ່ ເຕັມທີ່ເນາະມື້ນີ້ເນາະ. ແລ້ວກໍອາບນ້ຳແລ້ວຂ້ອຍກໍໄດ້. ກຳລັງອາບນ້ຳແລ້ວບໍ່? ແລ້ວແລ້ວ ອາບແລ້ວ. ບໍ່ຊົມເດ້. ເອົາ ຖ່າຍຈັກໜ່ອຍ ຖ່າຍຈັກໜ່ອຍ. ເອີ ບໍ່ເປັນຫຍັງ ບໍ່ເປັນຫຍັງ ຂ້ອຍຖ່າຍໄດ້. ໂອເຄ ໂອເຄ. ໂດຍ ໂດຍ ພຸ້ນລະພີ່ນ້ອງ ພາກັນນັ່ງ ຜູ້ໃດວ່າກິນກັນ ນັ່ງຢູ່ໃນພຸ້ນແຫຼະ ມັນຈັ່ງບໍ່ໜາວ. ຈັ່ງບໍ່ໜາວ. ຢືນຢູ່ໃນພຸ້ນລະ. ເອົານອກກິນເນາະ ຈ້ອຍເນາະ. ເອີຍ ເອົາ ພີ່ນ້ອງເອີຍເນາະ ຕອນນີ້ກໍກຳລັງລວກຫອຍເນາະ. ຫອຍແຄງ ພີ່ນ້ອງເອີຍເນາະ ກຳລັງລວກຫອຍແຄງ. ປ່ຽນເມນູໃໝ່. ປ່ຽນເມນູໃໝ່. ເພິ່ນໄດ້ກິນນະ. ເພິ່ນແຫຼະ ເພິ່ນໄງ ຈະລືມແຫຼະ. ເອີ ອະຮ່ອຍດີເດ້. ແມ່ນບໍ່? ແມ່ນ. ສະເພາະຫອຍນີ້ບໍ່ ຫຼືວ່າໃດ? ຫອຍ. ກິນປາຫວາ? ແຕ່ເກົ່ານະ ຂ້ອຍເຄີຍເດ້ ໄປເຫາະໄປງົມຢູ່ ເອີ ແມ່ນທະເລ ຢູ່ຫ້ວຍ. ຢູ່ຫ້ວຍ ມີບໍ່? ແມ່ນ ບໍ່ ແມ່ນຫອຍແຄງເດ້. ຫອຍເລັບມ້າລະຫວາ? ເອີ ຫອຍ ເອີ ຫຍັງ? ຫອຍເລັບມ້າ. ມັນແບບ ຫອຍນ້ອຍໆ ໃຊ່ໄໝບໍ່? ເອີ ເອີ ຂ້ອຍເຄີຍເຫັນຢູ່. ເຄີຍຢູ່ບໍ່? ເອີ ແຕ່ມັນນ້ອຍໂພດ ມັນກິນຍາກ. ນ້ອຍກວ່ານີ້ອີກເນາະ. ແມ່ນ ແຕ່ມັນນົວເດ້ລະ. ແມ່ນ ເອົາເມນູໃໝ່ມື້ນີ້ ບໍ່ມີຊີ້ນມື້ນີ້ ເອົາແບບມີຫອຍ ມີເຂົ້າປຸ້ນ ມີປາ ພີ່ນ້ອງເອີຍເນາະ. ເພາະວ່າຊີ້ນກໍຄືວ່າຊ່ວງງານດອງເນາະ ຊ່ວງນີ້ກໍໄດ້ ກໍເລີຍເອົາເມນູໃໝ່ ພີ່ນ້ອງເອີຍ. ຖ້າມີຮອບໜ້າ ຊິເອົາຢຳບັດນີ້ ຖ້າມີຮອບໜ້າ. ດົນແຕ່ບໍ່ນີ້ລວກນີ້? ຄາວດຽວ. ຜ່ານນ້ຳຊື່ບໍ່? ລົງຜ່ານນ້ຳຊື່ເນາະ. ຄົນບໍ່ເຄີຍເຮັດ ບໍ່ເຄີຍຂາຍ ບໍ່ເຄີຍຂາຍເຄື່ອງນົວເນາະ. ໃຫ້ກະເອົານະເນາະ. ເມນູເຂົ້າປຸ້ນເຮົາກໍແບບລວກເອົາ ພີ່ນ້ອງເອີຍເນາະ ມື້ນີ້. ບໍ່ທັນເນາະ ບໍ່ທັນກໍໄດ້ເຂົ້າປຸ້ນແບບນີ້. ມີເຂົ້າປຸ້ນ ມີປາ ມີຫອຍແຄງ ພີ່ນ້ອງເອີຍ. ອ້າວ ພີ່ນ້ອງເອີຍເນາະ ຕອນນີ້ກໍກຳລັງເລີ່ມຕັກແລ້ວ ພີ່ນ້ອງເອີຍເນາະ ກຳລັງເລີ່ມຕັກເຮັດແລ້ວ ເລີ່ມຕັ້ງ ເລີ່ມຕັກ. ອ້າວ ພີ່ນ້ອງເອີຍເນາະ ກຳລັງເລີ່ມຍໍເຂົ້າປຸ້ນມາບັດນີ້ເນາະ. ທາງແມ່ເພິ່ນກໍມາຕັ້ງແຕ່ເຊົ້າ ຍັງບໍ່ທັນໄດ້ ມາແຕ່ເຊົ້າຍັງບໍ່ທັນໄປນາ. ມາບຸນບໍ່? ມາບຸນຍັງບໍ່ໄດ້ໄປ ແລ້ວກໍມາໃສ່ບາດແດ່. ຍັງບໍ່ໄດ້ໄປນາເລີຍ ມາພີ້ຕໍ່ເລີຍເນາະ. ມາພີ້ຕໍ່ເລີຍ. ເອົາມາກິນປີໃໝ່ ພີ່ນ້ອງເອີຍເນາະ. ບໍ່ທ່ວງບໍ່ທັນ ມື້ວັນທີ 1 ມື້ວັນທີ 1 ກໍພໍດີເຈີກັນກັບເພື່ອນບໍ່ຈິດ ກໍເລີຍບໍ່ໄດ້ເຮັດ ພີ່ນ້ອງເອີຍເນາະ. ກໍເລີຍມາເຮັດມື້ນີ້ ກຳລັງຢາຍຜັກຢາຍຫຍ້າ ເອົາກິນໃຫ້ມັນອີ່ມມື້ນີ້ເນາະ ປີໃໝ່. ບໍ່ຈິດບໍ່ໄດ້ມາບໍ່ມື້ນີ້? ຮະ? ບໍ່ຈິດເພິ່ນບໍ່ໄດ້ມາ. ມາຢູ່ ຢູ່ນອກຢູ່. ພີ່ນ້ອງເອີຍເນາະ ເສີບ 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 ພີ່ນ້ອງເອີຍເນາະ. ເອົາແບບບໍລິການເອງເດ້ມື້ນີ້ໄດ໋ ແບບອັນຍໍເອງກິນເອງໄດ້ມື້ນີ້ໄດ໋. ໂດຍ ເຮັດເອງກິນເອງເດ້ ສາມັກຄີກັນໄດ້ມື້ນີ້ນະ. ອັນນີ້ຄືສາມັກຄີ ຊ່ວຍກັນແຕ່ງ. ແມ່ນ ສາມັກຄີເດ້ ເປັນລຳວົງສາມັກຄີ ລຳວົງສາມັກຄີ ແບບວ່າ ຊ່ອຍກັນນັ້ນ ພີ່ນ້ອງ ແຕ່ງ ເອົາຊິເລີຍ. ປູອີກບໍ່? ປູເພີ່ມອີກບໍ່ໝ່ອງນີ້? ມາ ມາ ບາດນີ້ ພີ່ນ້ອງເອີຍເນາະ. ຖ້າພໍ່ ພີ່ນ້ອງເອີຍເນາະ ຖ້າພໍ່ກໍມາມື້ນີ້ ຖ້າພໍ່ຖ້າແມ່ ແລ້ວເພງບໍ່ໄດ້ກິນແລ້ວເນາະ. ແຕ່ວ່າເຮົາຕ້ອງລວກດົນກວ່ານີ້ບໍ່ເນາະ? ລວກເຫິງໂພດ ມັນຕິດ ບໍ່? ເພາະວ່າເຮົາລວກເທື່ອດຽວມັນ ແກ້ບໍ່ໄດ້ ກິນບໍ່ໄດ້. ເອົາຕົວໃໝ່ ເອົາໜ່ວຍໃໝ່ເຮົາກະ ມັນຢາກແກ້ຍາກບໍ່? ເອົາໜ່ວຍໃໝ່ ແກ້ຍາກເນາະ ຫຼືວ່າ ບໍ່ຈິດເມຍ ເມຍຫາຍບໍ່? ເມຍຫາຍໄປເນາະ. ເອົາອີກບໍ່? ແກ້ໄດ້ບໍ່? ໂຕ ແກ້ຫອຍແຄ່ ລົງທາງຍັງບໍ່ອອກແລ້ວ ຕິດແຕ່ທາງ. ໂອ້ ພີ່ນ້ອງເອີຍ ທາງມາຫວຽດເນາະ. ໂຕ ຄັກໆໆໆ ແບບນີ້ ຄັກໆໆ ແບບນີ້ແຫຼະ ມາຫວຽດເອີຍ. ເຄີຍເປັນເຂີຍຢູ່ແລ້ວຫວາ? ເຄີຍເປັນເຂີຍຢູ່ ແຕ່ບໍ່ເຄີຍໄປຍໍພາເຂົ້າ. ເອົາມາຖາມ ເອີຍ ໄດ້ບໍ່ ບໍ່ ແກ້ໄດ້ບໍ່? ເອົາເຂົ້າອີກ ຈົນເມື່ອຍບໍ່ຈະໄດ້ກິນຕິ ຫອຍແຄງກະ. ແກ້ຫອຍແຄງບໍ່ໄດ້ ເມື່ອຍ. ມັນມີສູດໃດ໋ ມີແຕ່ເອົາກ້ອນຖັງ ເອົາກ້ອນຖັງ. ເອົາ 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 ນັ່ງໃຫ້ດູ ໃຫ້ມານັ່ງນຳຕູ້ໄປ ນອນ ເປັນຮອບສຸດທ້າຍເນາະ. ຕົ້ນກໍໄດ້ ອັນຕົ້ນໃຄຢູ່ ແຕ່ປາຍມັນຄ່ອຍ ຊິນັ່ງເອງ. ໂຕ ເປັນໄດ ເປັນໄດທາງນີ້? ຈ້ຳໄດ້ນີ້. ຮະ? ລອງໄດ້ນີ້. ຮະ? ຂ້ອຍຢາກລອງໄດ້ນີ້. ລອງເລີຍ ລົງມືແລ້ວບໍ່? ລົງ ປັກເລີຍ ຊິບເລີຍແຊບ. ຄັກບໍ່? ປັກ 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 ຊິບເລີຍແມ່ນບໍ່? ໃຫ້ໝາກຊິບເລີຍ. ເອີຍ ເອົາ ຈຳແຊບເດີ ຈຳແຊບເດີ. ໂດຍ ໂດຍ ໂດຍ. ເອົາໄດ້ເນາະ. ດຽວຂໍເກັບພາບໄວ້ໜ້ອຍໜຶ່ງເດີ ງາມໆ ນັ່ງພ້ອມກັນ. ເອົາ ບາດນີ້ເນາະ ລົງມື ລົງມືບາດນີ້ເນາະ. ພີ່ນ້ອງເອີຍ ພາເຂົ້າສາມັກຄີເນາະ ເນື່ອງໃນໂອກາດປີໃໝ່ ພີ່ນ້ອງເອີຍເນາະ ທາງອັນແມ່ຮັກ ຫຼືວ່າທາງແມ່ຕູ້ອານົນເພິ່ນໃຫ້ຊື້ກັບເຂົ້າກັບນ້ຳມາສູ່ກັນກິນຢູ່ເຮືອນ ພີ່ນ້ອງເອີຍເນາະ. ຂໍຂອບຄຸນຂອບໃຈ ຂອບຄຸນຂອບຄຸນທາງແມ່ຕູ້ຫຼາຍໆເດີເນາະ ທີ່ໃຫ້ຊື້ແນວຢູ່ແນວກິນມາສູ່ຄອບຄົວກິນ ພີ່ນ້ອງເອີຍເນາະ ອ້າຍເອື້ອຍນ້ອງໝູ່ຄູ່ ເບິດສູ່ຜູ້ສູ່ຄົນນີ້ແຫຼະເນາະ. ຕອນນີ້ກໍຊິລົງມືກິນກ່ອນບາດນີ້ ພີ່ນ້ອງເອີຍເນາະ. ໄດ້ເວລາແລ້ວບາດນີ້. ເມນູເຮົາກໍມີແນວຫອຍແຄງກັບປຸ້ນ ມີປາເຜົາເນາະ. ໂດຍ ລົງມື ລົງມືບາດນີ້ເນາະ. ເອີຍ ເອົາ ພີ່ນ້ອງເອີຍເນາະ ຕອນນີ້ກໍຕັດພາບມາອີກ ມື້ນີ້ກໍ ປາໂທ້ ເນາະ ກິນວົກຈົກບໍ່ລົງອີ່ຫຼີເນາະ. ມັນເປັນຈັ່ງໃດເດ້ນີ້ເນາະ ໃຫ້ຄະແນນເບິ່ງຢູ່ຫາ ບ່າວວຽດ ແຊບຢູ່ບໍ່? ຫຼາຍ ຄືວ່າຢ້ານຫຼາຍ 9 ສ່ວນ 10 ຊະ. ເອົາແຫຼະ 9 ສ່ວນ 10. ແຊບຫຼາຍ ແຊບຫຼາຍເນາະ. ແຕ່ວ່າໂຕນີ້ນະ ໂຕນີ້ຂາຍດີກວ່າໝູ່ເນາະ. ແຊບເປັນພິເສດໂຕນີ້. ແຕ່ວ່າຫາກໄດ້ແຕ່ 8 ໂລເຄິ່ງ ພີ່ນ້ອງເອີຍເນາະ. ອໍ ກິນບໍ່ຄ່ອຍແຊບປານໃດ ຂ້ອຍບໍ່ຄ່ອຍຢາກ. ເຂົ້າປຸ້ນກໍຈານໜຶ່ງເນາະ ລູກຊີ້ນກໍຈານໜຶ່ງ. ໂດຍ ເຄິ່ງຈານ ເນາະ ເຂົ້າປຸ້ນ. ໂດຍ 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 ສະແດງວ່າໂຕນີ້ ຖືວ່າເມນູໂຕນີ້ອັນພິເສດກວ່າໝູ່ເນາະ. ອີ່ມຢູ່ບໍ່ ຖ້າພໍ່? ອີ່ມແລ້ວ. ແກະໄດ້ຢູ່ບໍ່ຫອຍນະ ຫອຍແຄງ? ໂຕໄດ້ ໂຕບໍ່ໄດ້ແນ່ເນາະ. ເປັນຈັ່ງໃດເນາະ? ເອົາ ເນາະ ເປັນຈັ່ງໃດທາງນີ້ ແຊບຢູ່ບໍ່ທາງນີ້ເນາະ? ແຊບ ແຊບຢູ່. ກຳລັງເນາະ. ເສຍທີ ແຕ່ວ່າໄດ້ຫອຍແຄງໜ້ອຍພຸ້ນເນາະ. ແຕ່ວ່າຫອຍແຄງນີ້ຄືຊິແຊບເປັນພິເສດເນາະ. ເອົາ ໄປເລີຍ ໂຕ ບໍ່ເຄີຍ ບໍ່ເຄີຍແກະຫອຍແຄງ. ໄລ່ບໍ່ວ່າຕາ? ເຮືອນເພິ່ນຢູ່ເໜືອຕິອະ ເຮືອນເພິ່ນຢູ່ພຸ້ນ. ໄດ້ ໄດ້ວ່າຕາ ຫາກິນບໍ່? ໂອ້ ຫາກະ ຈັກຢາກບໍ່ຢາກ ບອກບໍ່ລອດ. ເນາະ ຂໍໂທດໝູ່ຢູ່ນີ້. ຮະ? ຂໍໂທດໝູ່ຄູ່ຢູ່. ເປັນໄງ? ໝູ່ຄູ່ອຸດສ່າລ້ຽງເນາະ ຈັ່ງໃດກໍຈ່ອຍຄືເກົ່າຫວາ. ໂຕນີ້ບໍ່ຮູ້ນຳແລ້ວໂຕນີ້ເດີ. ໝູ່ຄູ່ອຸດສ່າເຕັມທີ່ຫວາ. ຈ່ອຍຄືເກົ່າຢູ່. ເຮັດຈັ່ງໃດກໍຍັງຄືເກົ່າຕິ. ໄມ່ເຊື່ອຫວາ. ຈັກໜ້ອຍກໍໄດ້ກິນອີກເດ້ນີ້. ຮະ? ຈັກໜ້ອຍກໍໄດ້ກິນອີກເດ້ນີ້. ໂອ້ໂຫ. ໂອ້ ທາງບໍ່ຄຳ ລູກກໍມານຳມື້ນີ້ເນາະ. ໂອ້ຍ ປ້ານ້ອຍ ປ້ານ້ອຍກໍມານຳມື້ນີ້ເນາະ. ແຕ່ກໍເພິ່ນບໍ່ເຄີຍມານຳ. ຄັກປານຫຍັງ? ອີ່ມຄັກປານຫຍັງບໍ່? ອີ່ມຄັກປານຫຍັງບໍ່? ອີ່ມຢູ່ບໍ່? ໄດ້ກິນຢູ່ບໍ່? ຮະ? ໂອ້ຍ ຂ້ອຍກໍ ໂອ້ ຂ້ອຍກໍພົ່ນຢາລ້າງຖ້ວຍແລ້ວຂ້ອຍ. ແຊບບໍ່? ລ້າງຖ້ວຍບໍ່? ກັນບູດ ກັນບູດໄດ້ບໍ່? ກັນບູດແດ່ ແຊບໆຫຼາຍ. ພີ່ນ້ອງເອີຍເນາະ ທີ່ແຕ່ວ່າໄດ້ຕົວນີ້ໜ້ອຍໂພດເນາະ. ໂອ້ຍ ຫອຍ ໄດ້ 8 ໂລເຄິ່ງ ມັນເບິດກ່ອນ ມັນເບິດກ່ອນ. ເຈົ້າວ່າຫອຍກິນນະ ເນາະ. ປ້າ ບໍ່ຢາກປານໃດເດ້. ກິນເປັນອີ່ຫຼີເຈົ້າເນາະ. ແກະເອົາ ແກະເອົາ ຂ້ອຍ ເອົາເພິ່ນກໍດຽວໜຶ່ງວະ. ເນາະ ແມ່ວ່າສາລີເດ້ ເນາະ. ບອກວ່າໃຫ້ຂ້ອຍຈິບເດີ ບັດກວດເອົາກຳເບິດ ຕົວນັ້ນເນາະ. ພີ່ນ້ອງເອີຍເນາະ ເຮັດເອງ ກິນເອງ ລ້າງຖ້ວຍເອງບາດນີ້ເນາະ ຄັກແນ່ອີ່ຫຼີ. ສາວມີນາເປັນໃດມື້ນະ? ເປັນໃດເຈົ້າມື້ນະ? ເປັນໃດມື້ນັ້ນວະ? ຄັກຢູ່ບໍ່? ໃຫ້ກິນແລ້ວກໍພາກັນມາລ້າງຖ້ວຍຕໍ່ເລີຍເນາະ. ເພື່ອລ້າງແລ້ວຍ່ອຍອີກພໍດີເນາະ. ຕຳເຂົ້າປຸ້ນຕໍ່ນະ ມຶງໄດ້ໄປປຸ້ງມາໄດ້ ເຂົາບອກກັບນີ້ມາໃຫ້ນະ ແມ່ ຕຳເຂົ້າປຸ້ນຕໍ່ນະ. ເອົາ ມັນຄືກ້າມອັນນີ້ເນາະ ແປ້ງເນາະ. ແປ້ງ ມັນເປັນແປ້ງເດ້. ແປ້ງກັບປຸ້ນ. ຂ້ອຍຄິດວ່າເຈົ້າຊິຂັບລົດເມືອບໍ່ໄດ້ເດີມື້ນັ້ນນະ. ໂອ້ຍ ຂ້ອຍກໍຍັງງົງຢູ່ ເອົາ ຄືຂັບລົດໄດ້ເນາະ ນີ້ຕົວ ນຶກວ່າຝັນໄປໄດ້ຕິ. ຂ້ອຍເຮັດເອົາອີກ ແລ້ວວ່າຈິດ ອີ່ມຢູ່ບໍ່? ອີ່ມຢູ່ບໍ່? ໂອ້ຍ ອີ່ມ ຄັກດີ ຄັກດີເນາະ. ວ່າຊິດຶກໃຫ້ມັນເບິດ ບໍ່ເບິດວ່າ. ເນາະ ຍັງບໍ່ຕາ ເປັນຕາຊ່າງ ຈະເອົາໄປຊ່າງຫຍັງບັດນີ້? ຊ່າງໂທລະສັບ. ຫຼາຍໂລຢູ່ເດ້ເນາະ. ໂອ້ ໂທ 5 ກຳ ເກືອບໂລໜຶ່ງ ໂທລະສັບສອງໜ່ວຍ ເນາະ. ເອົາວ່າສາມໜ່ວຍພໍດີໂລໜຶ່ງ. ສະແດງວ່າພາຍສະເພາະຈັກຈ່ອຍເນາະ. ນັກໂທລະສັບບໍ່? ພາຍໂທລະສັບນີ້ ຖົງນີ້ ແຕ່ລະມື້ເດີ ລອງຕິດເບິ່ງ ອາດຈະລອງຕິດເບິ່ງ ແຕ່ລະມື້ເດີ. ບໍ່ຖົງບໍ່? ແຕ່ລະມື້ເດ້ນີ້. ຈະລອງຕິດເບິ່ງ ພາຍຖົງແຕ່ລະມື້ ແຮງຄັກກວ່ານີ້ເນາະ. ເກືອບບໍ່ໃຫ້ຈ່ອຍໃຊ່ເນາະ. ຊິງຂາຍຜົນລະໄມ້ເດ້ ປາໂທ້ ເກືອບ 2 ໂລ. ພາຍແຕ່ລະມື້ນະ ນີ້ເດ້ ພາຍແຕ່ລະມື້. ນີ້ແຫຼະ ຈັກແຫຼະສາເຫດເຈົ້າຈ່ອຍ ແມ່ນບໍ່? ຈ່ອຍນຳນີ້ແຫຼະ. ບໍ່ ມັນກໍຂຶ້ນຢູ່ກັບອັນນັ້ນຄືກັນອີກໃດ໋. ໂອ້ ບໍ່ຕ່າງ ເບົາຢູ່ ບໍ່ຕ່າງກັນໃດ໋ເນາະ. ອັນນີ້ບໍ່ ຍັງບໍ່ໄດ້ມີກ່ອງໄມ້ນີ້ ໄປມີກ່ອງໄມ້ອີກ. ບໍ່ ທີ່ແທ້ກໍບໍ່ໄດ້ມີຫຍັງເດ້. ເຮີ້ຍ ມັນກໍຕ້ອງມີແຫຼະເວີຍເນາະ. ກໍໂທລະສັບເດ້ ໂທລະສັບເມຍເນາະ. ກ່ອນ ເພິ່ນພາກັນຊ່ອຍກັນລ້າງຖ້ວຍ ພີ່ນ້ອງເອີຍ. ເອົາ ສູ້ໆເດີ ຂອບໃຈເບິດສູ່ຄູ່ສູ່ຄົນເນາະ. ມື້ນີ້ກໍມາກິນເຂົ້າແລງນຳກັນ ພີ່ນ້ອງເອີຍເນາະ. ຂອບໃຈໝູ່ຄູ່ເບິດສູ່ຄູ່ສູ່ຄົນ. ຢູ່ດີມີແຮງ ໂດຍ ມີແຮງປີໃໝ່ເນາະ. ແມ່ຕູ້ນົນເນາະ. ໂດຍ ຂອບໃຈຫຼາຍ ໆ ໂດຍ ເຈົ້າພາບຄືກັນເດີ. ໂດຍ ໂດຍ. ແທ້ ເອົາມາສອງອັນດູແລ້ວ. ເອົາໜຶ່ງຢູ່ທາງນັ້ນເນາະ. ຫຼັງຈາກກິນເຂົ້າກິນນ້ຳອີ່ມເນາະ ປ້າລຸງເອີຍ. ໄປ ກະຜ່ານມາໄດ້ສອງມື້ແລ້ວເນາະ ມື້ນີ້ເປັນມື້ທີສາມ ກະຍັງບໍ່ທັນໄດ້ວິດດອກເນາະ ປີໃໝ່ກະໄດ້. ອັນນັ້ນອັນນີ້ ພີ່ນ້ອງເອີຍເນາະ ມື້ວັນທີ 1 ກະພາກັນໄປ ອັນເປີດຮ້ານເຮືອນລຸງຈິດ ກະເລີຍມາຕົກເປັນມື້ທີສາມບາດນີ້ ພີ່ນ້ອງເອີຍ. ໃຊ່ ເພິ່ນພາໄປນອນນາເນາະ. ເພິ່ນພາໄປນອນໄຮ່ນອນນາແລ້ວ ເພິ່ນເຂົ້າອີ່ມແລ້ວ. ໄດ້ລູກ. ເອົາຕົວນີ້ ເອົາສີຊົມພູໃຫ້ຍ່າ. ໃຫ້ອັນບ່າວສາລີ ເອົາບ່າວຈິດ ເອົາບ່າວຈິດກໍໄດ້ ຊິຈັບກ້ອງໃຫ້ນະ. ໃຫ້ດູ ຕົວນີ້ໃຫ້ຕູ້ ໃຫ້ ເອົາໄປ ເອົາໄປໃຫ້ ຕົວໃດ ຕົວໃດ. ຕົວໃດລູກ ຈະຢູ່ໃນມັນນັ່ງໄປ ນີ້ ນີ້ ຢ້ານເດ້ ນ້ອງບໍ່ເຄີຍເຫັນເທື່ອ. ເຮັດຕົວນີ້ເດ້ ວ່ານີ້ເນາະ. ພີ່ບໍ່ ພີ່ບໍ່? ເຮັດແຈ້ງໆ ເອີ ເອົາຕົວໃດ ເອົາຕົວນີ້ໃຫ້ໃຜ? ອັນນີ້ໃຫ້ໃຜ? ຍ່າ ໃຫ້ຍ່າ ເອົາໄປໃຫ້ຍ່າ ຕົວໃດ? ໃຫ້ຍ່າກ່ອນເນາະ ປູ່ກັບຍ່າກ່ອນເນາະ. ຂອບໃຈ ຂອບໃຈ ຂອງຂວັນປີໃໝ່ເນາະ ຕູ້ກັບພໍ່ຕູ້ ໃຫ້ພໍ່ຕູ້ ຂອບໃຈ ໄວໆ ເດີ ເດີ ແຮງເດີ. ພັກຫຼາຍມື້ ແຕ່ວ່າລືມມັນນັ້ນແລ້ວຈັກ ແມ່ຫຍັງເພິ່ນນະ ແມ່ຫຍັງ ຜູ້ເພິ່ນນະ ແມ່ນແລ້ວ ອໍ ລາວຊື່ນະ ຢ່າລືມ ຢ່າລືມແລ້ວຈັກບໍ່ ພັກຫຼາຍມື້ ເອີຍ ໃຫ້ຢູ່ດີ ໃຫ້ຢູ່ດີມີແຮງເນາະ. ຮະ ເອົ້າ ເອົ້າ ປ່ຽນກັນ ລືມ ມັນເປັນຈັ່ງໃດລູກ ຕົວນີ້ ອັນນີ້ ສີຊົມພູ ສີຫຍັງ ສີຫຍັງ ບໍ່ແມ່ນອັນດຽວກັນບໍ່? ອັນນີ້ມັນກໍໄດ້ ນາງເວົ້າເສຍແລ້ວ ນາງເວົ້າເສຍ ປ່ຽນໃໝ່ ລືມແລ້ວ ຕົວນີ້ໃຫ້ປູ່ກັບຍ່ານະ ແລະຂອງຂວັນປີໃໝ່ເນາະ ຢູ່ດີມີແຮງ ສຸຂະພາບແຂງແຮງ ເຈັບລຳແຂ້ງລຳຂາກໍໃຫ້ດີໃຫ້ເຊົາເນາະ. ໃໝ່ມັນເປັນແນວ ເຈົ້າກະ ໂດຍ ໃຊ້ອັນ ອັນໃດ ໃໝ່ ມີແຮງທຸກຄົນ ເຈົ້າກະ ໄປທາງໃດກໍບໍ່ໃຫ້ທາງ ອານົນ ເອົາໄວ້ໃຫ້ຕູ້ ເອົາແນບໄວ້ໃຫ້ແມ່ຕູ້ກັບໃຫ້ອັນປູ່ກັບຍ່າ ເອົາຕົວໃດຄືກັນບໍ່? ບໍ່ເຄີຍເຫັນ ຄືກັນ ຈັກເທື່ອ ແມ່ນຫຍັງຢູ່ນັ້ນນີ້ ອັນນີ້ນົມບໍ່ ແມ່ນຫຍັງ? ບໍ່ ມັນເປັນສະກອດ ຫຍັງເກາະ? ອັນນີ້ໃຫ້ແມ່ຕູ້ ສະກອດ ກິນບຳລຸງຮ່າງກາຍ ບໍ່ເຄີຍກິນບໍ່? ບໍ່ເຄີຍ ເຂົາຊື້ມາໃຫ້ນັ້ນເທື່ອ ລັກບໍ່ເຄີຍໄດ້ຈັກເທື່ອ ຄັ້ງແລກເດ້ເນາະ. ແລ້ວບໍ່ເຄີຍ ອາຍຸຊິຮອດ 60 ແລ້ວ ຍັງບໍ່ທັນໄດ້ເຄີຍລັກໄປທີ່ຈັກເທື່ອ. ໂອ້ ຊິເຄີຍບັດນີ້ແຫຼະ ໂອ້ ຈະເຄີຍกี่ເທື່ອ ບໍ່ເຄີຍຈະເກີດ ບໍ່ເຄີຍຈັກເທື່ອ 10 ແສນ 10 ແສນ ເກັ່ງໆໆໆ ໃຫ້ໄປ 10 ແສນ ເກັ່ງແລ້ວ ນຳຮອດ 10 ແສນແລ້ວ. ໃຫ້ຕູ້ ແສນ ແສນໃຫ້ໃຜ? ຄືແສນດຽວໜຶ່ງນີ້ນະ ໃຫ້ພໍ່ຕູ້ຫຼືແມ່ຕູ້? ຄືແສນດຽວໜຶ່ງ ພໍ່ໂຕ ຄືແສນດຽວ ໂອ້ 10 ແສນ ມັນນັ້ນແລ້ວ ມັນນັບຄົບແລ້ວ ມັນນັບຄົບ ນັບຄົບແລ້ວ ກໍແມ່ຕູ້ໄປລູກໄປ ມັນໄໝ ແບ່ງກັນບໍ່? ແບ່ງກັນຜູ້ລະເທົ່າໃດ? ຫ້າ ໜຶ່ງ ສອງ ລວມກັນບາດນີ້ ເປັນເທົ່າໃດບາດນີ້? ໂອ້ ແບ່ງກັນ ໂອ້ ແບ່ງກັນຜູ້ຫ້າ ໂອ້ ລາວແບ່ງຜູ້ຫ້າ ແບ່ງຜູ້ຫ້າ ຍັງຢູ່ເລີຍ ນີ້ລູກອີ່ພີ່ ຍັງຢູ່ ນີ້ ແບ່ງກັນນີ້ ປູ່ກັບຍ່າ ແບ່ງໄວ້ ໃໝ່ອີກ ແບ່ງໄວ້ໄດ້ບັດນີ້ ເຮົາຕ້ອງນັບໃໝ່ນະບັດ ປູ່ກັບພໍ່ຕູ້ຍັງບໍ່ທັນໄດ້ ແບ່ງໃຫ້ ອັນນີ້ຍ່າກັບແມ່ຕູ້ ແຕ່ວ່າບໍ່ໃຫ້ໃຜດື່ມໃຜນະ ແລ້ວກໍໃຫ້ ນັບເບິ່ງເລີຍ ຕ້ອງນັບໃໝ່ ນັບໃໝ່ເດີວ່າ ນັບໃໝ່ບັດນີ້ເດີ ຕູ້ກັບປູ່ຍັງບໍ່ທັນໄດ້ ຕົວນີ້ຮອດຢູ່ບໍ່? ເຮົາວ່າ 10 ແສນ ຕົວນີ້ ຮອດ 10 ແສນຄືກັນບໍ່? ຮອດ 10 ແສນ ນັບດູຫາ ນັບເບິ່ງກ່ອນ ນັບເບິ່ງກ່ອນ ນັບເບິ່ງດູ 10 ແສນຢູ່ບໍ່? ເອົາ ນັບເບິ່ງກ່ອນ ນັບເບິ່ງດູ ມັນໄດ້ຈັກໃບລູກ? ສ່ຳກັນຢູ່ບໍ່ ທີ່ກັບຍ່າກັບແມ່ຕູ້? ເພິ່ນນັບເບິ່ງກ່ອນ ນັບດັງໆ ບໍ່ໄດ້ຍິນນຳ ມັນຊິຖືກຢູ່ບໍ່? ນັບບໍ່ຖືກເດ້ ຫ້າໃບເດ້ ໃຫ້ໃຜບັດນີ້ ໃຫ້ໃຜ? ໃຫ້ໃຜ? ນັບເບິ່ງກ່ອນ ໝັ້ນໃຈເດ້ ນັບໄປນີ້ ນັບເບິ່ງຢູ່ ກົກກັນຢູ່ບໍ່ ແບ່ງກັນຄູ່ຢູ່ບໍ່ເນາະ? ໃຫ້ນົນເພິ່ນຜູ້ແບ່ງ ໃຫ້ໃຜບັດນີ້? ຫ້າອັນຄືກັນ ຫ້າອັນຄືກັນ ຫ້າອັນຄືກັນ. ໃຫ້ປູ່ ເອົາເອີຍ ທີ່ວ່າໄດ້ບໍ່? ຂອບໃຈຫຼາຍເດີ ຂອບໃຈຫຼາຍ ຮຽນເກັ່ງໆ ເປັນຄູເດີ ຮຽນ ເກັ່ງເດີລູກເດີ ໃຫ້ເປັນພາສາຈີນເດີ ຈະພາ ແມ່ມັນຈະພາເອົາເມຍໄດ໋. ເອົາ ມອບຂອງຂວັນປີໃໝ່ໃຫ້ພີ່ນ້ອງເອີຍເນາະ. ຫຼານເປັນຄົນຮູ້ຜູ້ດີ ຢູ່ດີມີແຮງ ໃຫ້ໝັ້ນໃຫ້ຍືນເດີ ໂດຍ ສຸຂະພາບເຂັ້ມແຂງ ປີໃໝ່. ເງິນກໍເປັນເງິນຂອງ ໃຫ້ໄດ້ເບິດທຸກຄົນເນາະ. ເປັນເງິນຂອງອັນແມ່ຮັກ ຫຼືວ່າແມ່ຕູ້ອານົນຫັ້ນແຫຼະພີ່ນ້ອງເອີຍເນາະ ກັບລວມທັງອັນຊື້ແນວຢູ່ແນວກິນມື້ນີ້ມາພ້ອມພີ່ນ້ອງເອີຍ. ທັງເພິ່ນວ່າໃຫ້ທັງຕາພໍ່ຕາແມ່ຜູ້ລະລ້ານເນາະ ຂອງຂວັນປີໃໝ່. ໂດຍ ແຄ່ເຈັບຂາພຸ້ນເນາະ. ມີແຕ່ຢູ່ດີມີແຮງແດ່ປີໃໝ່ເນາະ. ກິນອີ່ມເງິນໄດ້ເງິນພ້ອມເນາະ. ຂອບໃຈຫຼາຍໆເດີ. ໂດຍ ຢູ່ດີມີແຮງ. ເອົາ ຖ່າຍຮູບໄວ້ເດີ ບໍ່ຈິດ ຖ່າຍຮູບໄວ້ຢູ່. ຍັງບໍ່ໄດ້ນອນຢູ່ເນາະ. ເອົາ ຢູ່ດີມີແຮງ ສຸຂະພາບແຂງແຮງເນາະ ປີໃໝ່. ໂດຍ ໃຫ້ຮັ່ງໃຫ້ມີກວ່າເກົ່າໄດ້ ເປັນຕົ້ນໂພຕົ້ນໄຊໃຫ້ລູກໃຫ້ຫຼານ. ສາທຸ ໂດຍ. ອັນນີ້ກໍຢູ່ເຕັມກັນເບິດຄູ່ຜູ້ຄົນ ພີ່ນ້ອງ ພີ່ນ້ອງເນາະ ໝູ່ຄູ່ພາກັນມາກິນລ້ຽງປີໃໝ່ ພີ່ນ້ອງ. ໂດຍ. ອີ່ມເຕັມກັນເບິດສູ່ຜູ້ສູ່ຄົນ. ໂດຍ. ເອົາໄປ ເອົາ ປະມານນີ້ແຫຼະ. ຫຼາຍ ຫຼາຍແລ້ວກິນໂພດ. ຫຼານຊາຍເພິ່ນປັນເງິນໃຫ້ບໍ່? ເອົາ ກໍປະມານນັ້ນແຫຼະ ບັດນີ້ ພີ່ນ້ອງເອີຍເນາະ. ໂດຍ ຕູ້ກັບມັນເຖົ້າຍ່າເພິ່ນກັນ ໄປນອນໄຮ່ນອນນາບັດນີ້ເນາະ ແລ້ວກໍຢູ່ນາວ່າເນາະ. ຢູ່ນາ ຢູ່ບ້ານນີ້ທັງປູກກິນມາແລ້ວ. ເຄີຍກັບພວກກິນບໍ່? ໂດຍ. ໃຫ້ລ່ຳໃຫ້ລວຍ ເປັນຮົ່ມໂພຮົ່ມໄຊໃຫ້ລູກໃຫ້ຫຼານຕະຫຼອດໄປ. ຍືນ ບັດຍືນເດີ. ອ້າວ ອັນນີ້ກໍອາດຈະຕົກໃຈເດ້ ເວລາແກະກິນນີ້ມັນເປັນກ່ອງເປົ່ານີ້ເດີ. ແຕ່ວ່າແກະໂລດ ເອົ້າ ຄືບໍ່ມີວ່າແລ້ວເນາະ. ອັນນີ້ວ່າກ່ອງເປົ່ານີ້ ວ່າເພິ່ນໂຊເດ້. ບໍ່ເຄີຍກິນຈັກເທື່ອ. ອັນນີ້ເອີ້ນວ່າລັງນົກ ລັງນົກ. ບໍ່ແມ່ນ ອັນນີ້ບໍ່ແມ່ນລັງນົກ. ລັງນົກບໍ່? ເປັນ ສະກອດ ສະກອດ. ລັງນົກຕົວຂຽວ. ສີທອງ. ນີ້ເນາະ ຄຳວ່າເຄີຍກໍຊິບາດນີ້ແຫຼະ ເກືອນີ້ ຄິດວ່າຄືກະຕໍ້ກະຕ່າພຸ້ນເດ້ເນາະ. ເອີ້ນກະເຊົ້າເນາະ. ໂດຍ ມີແຕ່ຢູ່ດີມີແຮງຫັ້ນແຫຼະເນາະ. ໂດຍ. ສຸຂະພາບຮ່າງກາຍແຂງແຮງເນາະ. ໂດຍ. ປີໃໝ່ນີ້ ເຈັບໄວ້ໄດ້ ຄວາມໄຂ້ໄວ້ມີແຫຼະ. ໂດຍ. ກ້າວຜ່ານໄປປີໃໝ່ ແຂງແຮງແລ້ວ ດີມີແຮງ ປີໃໝ່ເນາະ. ເຂົ້າປີແລ້ວບັດນີ້ເນາະ ເຂົ້າປີປີໜຶ່ງແລ້ວວ່າ. ແນ່ເນາະ. ໂດຍ. ເຂົ້າໄປອີກປີໜຶ່ງ ມັນຜ່ານໄປເດ້ 2025 2026 ກໍເຂົ້າມາອີກປີໜຶ່ງອີກ. ແມ່ນ. ບັດນີ້ມີແຕ່ ກໍໄດ້ໃຊ້ກັນເຕັມ. ຂອບໃຈເພິ່ນເລີຍເນາະ. ຂອບໃຈຫຼາຍໆ. ດຽວປີໃໝ່ກ່ອນເນາະ. ໂດຍ. ກໍຢາກໃຫ້ກິນອີ່ມກິນເຕັມ. ກິນເຂົ້າອີ່ມແລ້ວເພິ່ນຊິອອກໄປນາ ຊິຂັບລົດເຊຊູເຊຊາໄປແລ້ວ. ແຕ່ທອກບໍ່? ຢູ່ນາຄືວ່າ ກໍໄດ້ໃຊ້ໄປເຕັມແລ້ວ. ຄືວ່າມັນນີ້ກິນປີໃໝ່ກ່ອນພໍເອີຍ ວ່າຈະນາຈັ່ງໄດ້ໄປ. ເພາະວ່າມື້ ຄິດວ່າຊິຊື້ມາສູ່ກິນຕັ້ງແຕ່ວັນທີ 1 ພຸ້ນແຫຼະ ກໍເລີຍໄປຂຶ້ນຮ້ານໃໝ່ບໍ່ຈິດແດ່ ເປີດຮ້ານໃໝ່ບໍ່ຈິດ ກໍເລີຍບໍ່ໄດ້ປ່ຽນມາເປັນມື້ນີ້ ກັບມື້ທີ 2 ມາກໍພັກຜ່ອນ ມື້ທີ 2 ມາກໍພັກຜ່ອນ ບໍ່ໄດ້ໄປທາງໃດເລີຍ. ມັນກໍໄດ້ກິນແຕ່ມື້ດຽວ. ອັນນີ້ ໄປບັດນີ້ເນາະ ວ່າຈິດ ໂດຍ ໂດຍ ເອົາ ຢູ່ດີມີແຮງເບິດທຸກຜູ້ທຸກຄົນເນາະ. ໂດຍ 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 ພີ່ນ້ອງເນາະ. ຢ່າເອົາຂອງຂ້ອຍເດ້. ຫຍັງນະ? ດຽວກໍໄດ້ຂອງຂ້ອຍ. ຫຍັງນະ? ພິທີພາງໂຕ. ວ້າ ຊິມີພາງໂຕ ຂີ່ລົດຂີ່ລາງໄປນີ້ນະ ຄົນແນມບໍ່ເຫັນນະ ແບບເຫັນແຕ່ໝວກກັນນັອກນະ ແດງວິບໄປນະ. ມັນລອຍ ມັນລອຍເວລາໄປຖ່າຍມັນນີ້ນະ. ຂອງເຈົ້າຍັງວ່າລອຍ ຂອງຂ້ອຍນີ້ຫຼຸດຕະຫຼອດ ຂີ່ລົດໄປທຽວໃດກໍຫຼຸດ ຫັນເຂົ້າກໍບໍ່ຢູ່ບໍ່ ບໍ່ຢູ່ ມັນອັນນີ້ເປັນອັນນັ້ນ ບໍ່ໄດ້ແມ່ນ ບໍ່ຢູ່ເດ້ ເປັນບໍ່ນີ້ໄປ. ໄປຄັບ ຖືວ່າແໜ້ນຄັກເນາະ ເບັງນີ້ແຫຼະ ເບັງນີ້ແຫຼະບັດນີ້ ອີ່ມເນາະ ນີ້ຄັກເລີຍນະ ໂອ້ 5 ເດືອນແລ້ວ ກິນບໍ່ຄ່ອຍແຊບປານໃດ. ມື້ໜ້າກິນໃສເດ້ ມື້ໜ້າເນາະ. ຂ້ອຍເປັນຖ້ວຍເດ້. ຮະ ຜູ້ນີ້ນະເກັ່ງເດ້ ມື້ໜ້າກິນເຮືອນບ່າວຫວຽດ ເຮືອນບ່າວຄຳເນາະ. ວັນເກີດບ່າວຫວຽດວັນທີ 8 ນີ້ວ່າ ໃຫ້ເພິ່ນລົງປາໄປຖ້າ ເພັກຊື້ໄປໃຫ້ດອກວ່າ. ເຂດນ້ຳ 60 ພັນກໍໄດ້ຢູ່ແລ້ວ ໄດ້ແລ້ວວ່າ. ເປັດກໍມີຕິວ່າ ນ້ຳນີ້ກໍຈັບເອົາ ເປັດແມ່ນ້ຳອ່ອນເລີຍ ຢູ່ນາບໍ່? ອາກາດເຢັນມື້ນີ້ເນາະ ຈຸໄຟຜິງເນາະ. ເວົ້າສາລີກໍຖືແຫຖືຫຍັງໄປນຳແຫຼະ. ບໍ່ຍາກດອກເລື່ອງແຫ ຄັນມີປາຕຶກນະ. ໂອເຄ ມາໃໝ່ບໍ່? ອັນນັ້ນບໍ່? ໃໝ່ບໍ່? ໂອເຄ ໂອເຄ ຮະ ປ່ຽນທິວໃໝ່ບໍ່? ຈັກແດ່ ບໍ່ຄຸຍກັນ ພາບເພິ່ນບໍ່ໄດ້ເນາະ. ຈະພາບເພິ່ນບໍ່ໄດ້ເລື່ອງປານີ້ເນາະ. ໄດ້ຢູ່ເນາະ ປານັ້ນນະ. ເຮົາຈັ່ງວ່າກັນໃໝ່ເນາະ. ໄປຈ້ອຍແດ່ບໍ່? ວັນທີຫຍັງ? ເກີດໄດ້ບັດ ທີ 7 ບໍ່? ທີ 7 ເອົາໂລດໄດ້ເນາະ. ໂດຍ ໂດຍ ໂອ້ ມື້ນີ້ກໍນອນເລິກເນາະ ຜູ້ນີ້ເນາະ. ຮະ ແຕ່ເມື່ອບໍ່ນີ້ນະ ຄືຍິ້ມເລີຍຢູ່ນີ້ ແອບບໍ່? ຮະ ແອບບໍ່ນີ້ເນາະ ຄືຍັງຍິ້ມຢູ່. ຢາກພາເມືອປັບ ຢາກທັນບໍ່ສາລີເດ້. ເອົາເນາະ ຈັ່ງໃດກໍຂອບມຸກຂອບໃຈເບິດສູ່ຄູ່ສູ່ຄົນເດີເນາະ ມາກິນເຂົ້າແລງຮ່ວມກັນມື້ນີ້ເນາະ. ໂດຍ ແມ່ເພິ່ນນັ້ນແຫຼະເນາະ. ໂດຍ ໂດຍ ຫຼາຍໆ ທາງແມ່ຮັກ ຫຼືວ່າທາງແມ່ຕູ້ອານົນເນາະ. ຫຼືວ່າເບິດທຸກຄົນທາງທີມງານນັ້ນແຫຼະ. ໂດຍ ມາກິນເຂົ້າລວມ ໂດຍ ເຮືອນບ່າວແສນເດີ ວ່າຊັ້ນເນາະ. ໂດຍ ພີ່ເບິດທຸກຄົນມື້ນີ້ເນາະ. ເອົາ ເນື່ອງໃນໂອກາດປີໃໝ່ ປີໃໝ່ ທາງຄອບຄົວເນາະ ຂອງແມ່ເພິ່ນ ພົບເຈີແຕ່ສິ່ງດີໆເດີເນາະ ບາດນີ້ເນາະ. ໂດຍ ທີ່ຫຼັ່ງໄຫຼເຂົ້າມາໃນຊີວິດ ບໍ່ວ່າໜ້າທີ່ການງານການເງິນ ກະທາງຄອບຄົວບ່າວແສນເນາະ ແລ້ວກະທີມງານທຸກຄົນເນາະ. ໂດຍ FC ເບິດທຸກຜູ້ທຸກຄົນພີ່ນ້ອງເນາະ ທີ່ເບິ່ງຢູ່ຊົມຢູ່ເນາະ. ສົ່ງມາລ່ຳລວຍປີໃໝ່ເນາະ. ອີ່ມແລ້ວ ອີ່ມໄປເລື້ອຍ. ອີ່ມບໍ່ນີ້ ອີ່ມບໍ່? ອີ່ມບໍ່? ເອີຍ ຄັກອີ່ຫຼີ ນີ້ມຶງເລີຍ ແຂ້ວห่ຽນຈ້າ ຫ່ຽນຄັກປານຫຍັງ ບໍ່ຫ່ຽນແທ້ມະນຸນດອກ ໄປວ່າ ເປັນທາງດ້ານໄປຖາມຫາລາງວັນໄດ້ລ້າງຖ້ວຍເດ້. ຜູ້ນີ້ແຫຼະ ແຂ້ວອອກພຸ້ນແຫຼະ ຈັ່ງຊິຫ່ຽນແຂ້ວອອກໃໝ່. ຮຽບຮ້ອຍແມ່ນບໍ່ ທາງໜ້າແມ່ຄົວເຮົາ ຕົວກັນແລ້ວນະ ອາຍຸແບບນີ້ເນາະ ກິນໄດ້ກໍຊ່ອຍກັນແຄ່ນັ້ນເນາະ. ເອົາກິນເພື່ອນ ໂອ້ ມັນແຈ້ງເນາະມື້ນັ້ນເນາະ. ຂ້ອຍຍັງຢູ່ເມືອງເຮົາເຈົ້າຂອງ ມາຕອນໃດວະ ມາຕອນໃດ? ດີເຂົ້າເຮືອນຢູ່ ເຂົ້າເຮືອນຄຸນ ໂອ້ ຄັກແນ່ດີ ຂ້ອຍຍັງງົງຢູ່ວ່າ ເອົ້າ ເຂົ້າຂັບລົດມາຈັ່ງໃດວະ? ເຮັດປະຕູໜີບມື ເຮັດປະຕູໜີບມືເມຍຂ້ອຍ. ເຈົ້າ ຂ້ອຍນະຊິອັດປະຕູ ເພິ່ນກໍໄປດຶງປະຕູນຳຂ້ອຍ. ໄປເນາະ ຊ່ຳບໍ່ມົວເຈົ້າ. ໂອ້ຍ ງານເຂົ້າປີໃໝ່ເລີຍເຈົ້າ. ສອງມື້ຍັງບໍ່ໄດ້ກອດຢູ່ນີ້. ນາ ເອົາ ເມືອວັນແລງກະ ເມືອວັນແລງກະກອດຊະ. ນີ້ເຮືອນຕົວເອງຊື່ໆນີ້. ຫຍັງ ຄຳຢູ່ເຮືອນໝູ່ບໍ່ຕິດຈັກຊິແນວໃດແຫຼະ. ແຕ່ວ່າດົນໆເທື່ອເຮົາມັນມີຄວາມສຸກ ເນາະ ຍາມບຸກວຽກກະບຸກ ເນາະ. ອ້າວ ເນາະ ມັນເປັນກະຊ່ວງເທດສະການປີໃໝ່ເນາະ. ຖ້າຫາກວ່າເມົາແບບວ່າມ່ວນຊຸມື້ນີ້ ເຂົາເອີ້ນວ່າຫຍັງວ່າຊັ້ນ? ກິນຊຸມື້. ກໍເອີ້ນຄົນຂີ້ເມົາ. ອັນນີ້ບໍ່ແມ່ນ ອັນນີ້ເຮົາ ຫຍັງກໍສັງສັນບໍ່? ສັງສັນຍາມປີໃໝ່ເນາະ. ປີລະຄັ້ງ ປີລະຄັ້ງ. ກິນເພື່ອເມົາ ຄັນບໍ່ເມົາ ກັບ ບໍ່ ກັບຜູ້ໃຫຍ່ເພິ່ນອີກໄດ໋ ຈັດໃຫ້. ຄັນວ່າເຮົາດູແຕ່ເຮົາເອງ ເຮົາກໍບໍ່ໄດ້ກິນຂະໜາດນັ້ນໃດ໋. ເພິ່ນກໍໃຫ້ແບບຜ່ອນຄາຍແບບເຕັມທີ່ເລີຍ. ແມ່ນໆ ຜູ້ໃຫຍ່ເພິ່ນກໍໃຫ້ເຕັມ ເອົາເຕັມທີ່ເລີຍເດີ ວ່າຊັ້ນນະ. ມື້ນີ້ໃຫ້ມ່ວນແລ້ວນະ. ປົກກະຕິກະ ໂອ້ຍ ເນາະ ໜັກເລີຍເນາະ. ໂອ້ ເບິດເທົ່າໃດມື້ນັ້ນ ບໍ່ຈິດ ເຮັດຈົດໄວ້ລະ. 6 ລ້ານ. ໂອ້ຍ ໄຫວບໍ່ເຈົ້າ ເອົາໄປຊື້ກິນເອງເອົາ. ໂອ້ຍ ບໍ່ໄດ້ກິນຊ້ຳຂ້ອຍວ່າ. ເອີ ເຈີຍ ຮະ. ບໍ່ ຄັນມີແຕ່ທີມງານເຮົາກໍຊິບໍ່ປານນັ້ນດອກ. ໂອ້ ບໍ່ ບໍ່ ມັນຫຼາຍເດ້. ຄັບ ເກີນລ້າງ ປະມານໄລ່ຜູ້ລະປອກ ປອກ ພີ່ນ້ອງໃກ້ຄຽງນຳກັນເດ້. ແມ່ນ ຫຼາຍແຮງ. ເອົາ ມື້ນັ້ນຜູ້ໃດມາກໍແມ່ນນຳກັນເບິດແລ້ວ. ເບິດເນາະ. ແລະ ຖືວ່າເຮົາກໍມີຄວາມສຸກເນາະ. ໂດຍ ງານເຮົາກໍມີຄວາມສຸກ ແລ້ວກໍ ກິນມື້ດຽວ. ເອົາ ມື້ນີ້ ມື້ນີ້ ຫ້ວຍ ສູ້ວຽກໄດ້ມື້ນີ້. ຢຸດໄດ້ ຢຸດໄດ້ໃນການໄປນັ້ນບາດນີ້ ຢູ່ກັບຄອບຄົວກໍເຕັມທີ່ແລ້ວເນາະ. ແມ່ນ ສູ້ງານບາດນີ້. ໄປໄງຢ່າມື້ອື່ນ. ດຽວຈັ່ງວ່າກັນ. ໃຫ້ມັນແຈ້ງກ່ອນ. ເອົານັ້ນແຫຼະເດີເນາະ ເບິດສູ່ຜູ້ສູ່ຄົນ. ໂດຍ ໂດຍ ເອົາ ຂອບຄຸນຂອບໃຈຫຼາຍໆ ເບິດສູ່ຜູ້ສູ່ຄົນເດີ. ນ້ຳຕາຍາວ. ໂດຍ ໂດຍ ເອົາ ຂອບຄຸນຂອບໃຈຫຼາຍໆ. ອັນນີ້ກໍຈະໄປນາຍກັນບໍ່ນີ້ກະ? ນີ້ຄົນນອນໄຮ່ນອນນາຕິບໍ່? ກິນອີ່ມແລ້ວກໍໄປພັກຜ່ອນ ໄປຢູ່ໄປນອນບາດນີ້ພີ່ນ້ອງເອີຍ. ພັກຜ່ອນໄປຢູ່ໄປນອນບາດ. ຂອບຄຸນຂອບໃຈເບິດສູ່ຜູ້ສູ່ຄົນເນາະ. ເອົາເວີຍ 4 ໂມງ. ໄປ ໄປ ຖ້າເຮົາທາງບໍ່ໄດ້ຍາກຍາມນີ້ເນາະ ພໍໄປພໍມາແລ້ວກະລະວັງ ທາງມັນງ່າຍຢູ່. ລະວັງແຕ່ຄັນນາເນາະ. ໄປ ໂດຍ ໂດຍ ອີ່ແລ້ວກໍໄປນອນນາບັດນີ້ເນາະ. ອີ່ແລ້ວກໍໄປນອນນາ. ພາເມຍຕົກຄະນາເດີ. ຕຸ້ມກັນນີ້ແຫຼະ ເຮົາລົ້ມເມຍກໍລົ້ມນຳກັນ ລົ້ມເມຍກໍບໍ່ລົ້ມ. ໄປ ໄປ ຄ່ອຍໄປຄ່ອຍມາ ຄ່ອຍໄປຄ່ອຍມາ. ໂດຍ ໂດຍ ໂອ້ ທາງນີ້ກໍຊິໄປນາຍກັນ ທາງນີ້ກໍເນາະ. ໄປ ໄປເດີ. ໂອ້ຍ ນີ້ແຫຼະ ມີແຕ່ຄົນນອນໄຮ່ນອນນາ. ໂອ້ຍເນາະ. ກໍປວກກິນ ຄົນບໍ່ຢູ່ແລ້ວມັນຍັງປວກກິນນະ. ຄົນບໍ່ຢູ່ກໍເລີຍປວກກິນບາດນີ້. ໂດຍ ໂດຍ ຂໍຈິດອຸທຸມພອນ. ໂອ້ຍ ຂອບໃຈຫຼາຍໆເດີ. ໂຊກດີປີໃໝ່ເດີ. ເຮີ້ຍ ຖາມທ່ານວ່າສະດີເດີ. ເອີຍ ບາຍ. ເອົາ ຝັນດີ ຝັນດີເດີ ມື້ແລງເດີ. ຝັນດີມື້ແລງເດີ. ຂອບໃຈ ຂອບໃຈຫຼາຍໆ. ໂອ້ຍ ໂອ້ ອັນນີ້ກໍພາກັນກິນແລ້ວກໍພາກັນໄປນາກະທຶກເນາະ. ເຈົ້າບໍ່ໄດ້ເຫັນບໍ່ ເຈົ້າໃສ່ເສື້ອບໍ່ໄປນະ. ບໍ່ໄດ້ຈັດຈັງນຳລົດ. ອັນນີ້ກໍໄປນາແຫຼະ ທາງນີ້ກໍເນາະ. ເມື່ອໃດນະ 10 ໂມງ ຈັກໂມງແລ້ວນີ້ 10 ໂມງ. 10 ໂມງ 10 ໂມງພໍດີເນາະ. ເອົາຜ້າຕຸ້ມນຳລົດທາງຫຼັງເຢັນໆນະ. ອາກາດເຢັນຊ່ຳເນາະ. ອາກາດເຢັນໝອກລົງແນ່. ເອົາ ພີ່ນ້ອງເອີຍເນາະ ໂອເຄເດີ ບັດນີ້ພີ່ນ້ອງເອີຍ ທາງບ່າວແສງກໍຈະຂໍຈົບຄລິບໄວ້ສ່ຳນີ້ແລ້ວເນາະ. ຂອບຄຸນ ຂອບຄຸນທາງຕົວນຸ່ນ ຫຼືວ່າທາງແມ່ຮັກເດີເນາະ ເພິ່ນຝາກເງິນຝາກຄຳມາໃຫ້ຊື້ກັບເຂົ້າກັບນ້ຳສູ່ກັນກິນມື້ນີ້ເນາະ. ໂຊກດີປີໃໝ່ເດີເນາະ ຢູ່ດີມີແຮງເບິດສູ່ຜູ້ສູ່ຄົນ ທັງພໍ່ທັງແມ່ເນາະ. ເອົາ ສຳລັບຄລິບນີ້ລຳລາໄປກ່ອນແລ້ວ ຢູ່ດີມີແຮງເບິດສູ່ຜູ້ສູ່ຄົນ. ຂອບຄຸນ ຂອບຄຸນພໍ່ແມ່ພີ່ນ້ອງ FC ເບິດສູ່ຜູ້ສູ່ຄົນທີ່ເຂົ້າມາຕິດຕາມຮັບຊົມເດີພີ່ນ້ອງເດີເນາະ ຢູ່ດີມີແຮງເບິດສູ່ຜູ້ສູ່ຄົນ. ໂດຍ ໂດຍ ຂອບໃຈຫຼາຍໆ. ໂດຍ ໂດຍ ສະບາຍດີເດີພີ່ນ້ອງເດີ.